ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍। ଇଟା କେତେ, 10 ବାଜିଛେ ଏଛେନ୍। ଆଉ ଇ ଭାଇମାନେ ଯେନ୍ କାମ କରୁଛନ୍, ଦେଖୁନ୍, ଇମାନେ ସକାଲର୍ 7 ବଜୁ କରୁଛନ୍। ମୁଇଁ ସେମାନେ ଦେଖୁଛେଁ ଆଜି ସକାଲୁ। ଆଉ ଆପଣମାନେ ବିଲିଭ୍ ନାଇଁ କରବେ, ବାହାରେ ଏଛେନ୍ କେତେ ଗରମ ଲାଗୁଥିବା ଯେ, ମାନେ, ଇନ ମୁଇଁ ଏଛେନ୍ ଦେଖଲି ଆକ୍ଚୁଆଲି ଆଜି କେତେ ଅଛେ କହିକି, ତ ଦେଖଉଛେ 39 ଡିଗ୍ରୀ ଆଉ ଫିଲ୍ ଲାଇକ୍ 42 ଲେଖୁଛେ ତାମାନେ। ତ ଯେନ୍ ଫିଲ୍ ଲାଇକ୍ 42 ଲେଖୁଛେ, ଏଟା ନିଶ୍ଚିତ ଭାବେ ବେଶୀ ଲାଗୁଥିବା, ମାନେ ବେଶୀ ଗରମ ଲାଗୁଥିବା। ମୋର୍ ଯେତ୍କି ଏକ୍ସପିରିଏନ୍ସ, ଏତ୍କି ବର୍ଷ ହେଲାନ ମୁଇଁ ଯେନ୍ ଇନ ଅଛେଁ, ମାନେ ପାଖାପାଖି 45 ଡିଗ୍ରୀ ବାଗି ଲାଗୁଥିବା। ତାମାନେ ଇନର୍ ଗରମଟା ବହୁତ ମାନେ ଅଲଗା ଟାଇପ୍ର ଏ, ମାନେ ବହୁତ ଚିଆସି, ଆମର୍ ଆଡ଼ର୍ ଖରାନୁ ବହୁତ ଡିଫରେଣ୍ଟ ଏ। ତ ସେମାନେ ତାଙ୍କର୍ ପେଟ ପୋଷବା ଲାଗି ସେମାନେ କେତେ କଷ୍ଟ କରିକି, ତାମାନେ, ସେମାନେ ଫେର୍ ଇନର୍ ନୁହନ୍, ତାମାନେ କେନୁ ଆସିଛନ୍, ତାମାନେ ତାଙ୍କର୍ କେନ୍ ଅଲଗା ଅଲଗା କଣ୍ଟ୍ରିର ସମସ୍ତେ। ମୁଇଁ ଇଥିଲାଗି ଭିଡିଓଟା କଲି, ମାନେ ପ୍ଲିଜ୍, ଯେନ୍ ମାନେ ବ୍ଲେସ୍ଡ ଆନ୍, ଯେନ୍ ମାନେ ବିନା କିଛି କରିକି ଯେନ୍ ମାନଙ୍କର ପାଖେ ପଇସାଟା ଅଛେ, ପ୍ଲିଜ୍ ସେଟାକେ ମାନେ ରେସ୍ପେକ୍ଟ କରୁନ୍ ଜିନିଷଟାକେ। ଆଉ ଯେନ୍ ଦୁନିଆରେ ଯେନ୍ ଲୋକମାନେ ଯେତ୍କି ଷ୍ଟ୍ରଗଲ୍ କରିକି ଯେନ୍ ଦୁଇ ପଇସା କମଉଛନ୍, ସେଟାକେ ବି ଦେଖୁନ୍ ଆଉ ସେମନୁ କିଛିଟା ଶିଖୁନ୍। ତାମାନେ ବିନା ପରିଶ୍ରମରେ କେବେ ବି ପଇସା ନାଇଁ ଆସେ। ଆଉ ଏତ୍କି ଜିନିଷ ଯେ ଯଦି ପଇସା ଅଛେ ବି, ଯଦି ଆପଣମାନେ ଏନ୍ତା କରବେ ବୋଇଲେ ସେଟା କେବେ ବି ରହେ ନାଇଁ ତାମାନେ ନିଜର ପାଖେ। ଦିନେ ନା ଦିନେ ସେଟା ସରିଯିବା। ତାପରେ ଜିନିଷଟା ରିଏଲାଇଜ୍ କଲେ ବି ମାନେ ଆଉ କିଛି ନାଇଁ ଥିବା, ନିଜର ହାତେ ଆଉ କିଛି ନାଇଁ ଥିବା ତାମାନେ। ତ ଜିନିଷଟା, ମୁଇଁ ଭିଡିଓଟା କଲି, ମାନେ ମତେ ଆକ୍ଚୁଆଲି ବହୁତ ଦୁଃଖ ଲାଗଲା, ମାନେ ଲୋକ କେତେ ପରିଶ୍ରମ କରିକି ତାମାନେ ଦୁଇ ପଇସା କମଉଛନ୍। ପଇସାଟା ହେନ୍ତା ମାନେ ସୋଜ୍ ନାଇଁ ଆସେ। ଆଜି ଯେନ୍ ଦେଖାଲି ଲୋକମାନେ, ସେମାନେ ତାଙ୍କର ହିସାବେ ତାଙ୍କର ପଇସା କମଉଛନ୍। ଯେନ୍ ମାନେ ଅଲଗା କାମ ବି କରୁଛନ୍, ସେମାନେ ବି ସକାଲର 8 ବଜେ ଯାଇକି ରାତି 10 ବଜେ ଆସୁଛନ୍। ସେମାନଙ୍କର ବି ମାନେ ଗୁଟେ, ସେମାନେ ତାଙ୍କର ହିସାବରେ ସେମାନେ ଖଟୁଛନ୍ ଆଉ ଦୁଇ ପଇସା କମଉଛନ୍। ତ କାଁ କହେମି, ମାନେ ମତେ ବହୁତ ଦୁଃଖ ଲାଗଲା ଭିତରୁ ବହୁତ, ମାନେ ଆଜି ବହୁତ ଇମୋସନାଲ ହେଇଗଲି। କାଏଁଥି ଲାଗି ଯେ କେ ଜାନେ, ଯଦି କିଛି ଭଲ୍ ଚାହୁଁଛନ୍ ନିଜର ଲାଇଫରେ, ତ ରେସ୍ପେକ୍ଟ କରୁନ୍ ଜିନିଷକେ, ଆଉ ନିଜେ କରୁନ୍, ଦୁଇ ପଇସା କମୁନ୍, ନିଜର ଗୁଡ଼େ ନିଜେ ଠିଆ ହଉନ୍, ଆଉ ବର୍ବାଦ କରବାରଟା ପଇସାକେ ଭୁଲି।